ສະຫວັດດີຄັບ ຜົມນາຍອານີ ເສນສອນທອງ. ຜົມນາຍວິທິໄຊ ຈັນວົງຄະນາ. ວັນນີ້ຜົມຈະມາທຳແບບຈຳລອງກະບວນການຄິດເຊີງລະບົບ. ໂຈດກຳນົດໃຫ້ຫາແກັສອອກຊີເຈນປະລິມາດ 22.4 dm ກຳລັງ 3 ມີມວນກີ່ກຣາມ. ສະເຕັບທີໜຶ່ງ ລະບຸໜ່ວຍທີ່ໂຈດໃຫ້ 22.4 dm ກຳລັງ 3. ໜ່ວຍທີ່ຕ້ອງຫາ ກຣາມ. ສະເຕັບທີສອງ ວາງເສັ້ນທາງການໄຫຼຂອງໜ່ວຍໂມນ ຈາກ dm ກຳລັງ 3 ໄປໂມນ ແລ້ວຈະໄດ້ກຣາມ. ສະເຕັບທີສາມ ຕັ້ງສາຍໂສ້ໜ່ວຍໃຫ້ໜ່ວຍຕັດກັນອັດຕະໂນມັດ 22.4 dm ກຳລັງ 3 ຄູນດ້ວຍ 1 ໂມນ ສ່ວນດ້ວຍ 22.4 dm ກຳລັງ 3. ແລ້ວກໍຕັດ 22.4 dm ກຳລັງ 3 ຄູນດ້ວຍ 32 ກຣາມ. ສ່ວນດ້ວຍ 1 ໂມນ ຕັດໂມນ ເທົ່າກັບ 32 ກຣາມ. ອະທິບາຍຄວາມສຳພັນໄດ້ວ່າ ແກັສອອກຊີເຈນປະລິມາດ 22.4 dm ກຳລັງ 3 ມີມວນ 32 ກຣາມ. ມີມວນ 32 ກຣາມ. ຂອບຄຸນຄັບ.